ການງານທາງໂລກ ເຮັດໄປເທົ່າໃດມັນກໍບໍ່ມີວັນຈົບດອກ ບໍ່ເໝືອນກັບທາງທຳ. ຄືເຮົາເຮັດງານແຕ່ລະອັນແຕ່ລະຢ່າງ ຢ່າເຂົ້າໃຈເດ້ວ່າຜູ້ອື່ນຊິເຮັດບໍ່ໄດ້. ບາງຄົນກໍຍົກຕົນເປັນຄົນສຳຄັນ ຖ້າບໍ່ມີກູເຮັດບໍ່ໄດ້ດອກ ເນຍ. ນັ້ນແຫຼະ ຫຼາຍໆຢ່າງຈຶ່ງບອກວ່າການງານທາງໂລກນັ້ນນະ ເຮັດຈັ່ງໃດກໍມັນພໍບໍ່ເປັນ ມັນສຸດບໍ່ເປັນດອກ. ແລ້ວທຸກຄົນທີ່ຜ່ານຊີວິດມານີ້ກໍ ຊີວິດເຮົານີ້ຜ່ານປະສົບການ ຫຼື ຜ່ານຄວາມເຫັນແກ່ຕົວຂອງຜູ້ອື່ນກໍມາມາກແລ້ວ ຜ່ານຄວາມເຫັນແກ່ຕົວຂອງຕົວເອງກໍມາມາກແລ້ວ. ເມື່ອມາຮູ້ຄວາມຈິງໂດຍທຳມະ ເຮົາຄວນຊິເລືອກ ຫຼື ແຍກແຍະວ່າອັນໃດຄວນຖິ້ມ ອັນໃດຄວນເອົາໄດ້ແລ້ວ ເລືອກເຟ້ນຕາມຄວາມເປັນຈິງໄດ້ແລ້ວ. ແຕ່ກີ້ເຮົາຕໍ່ສູ້ການງານທາງໂລກກໍເພື່ອຄວາມເຫັນແກ່ຕົວຂອງຕົວເອງນັ້ນແຫຼະ. ເລີຍເກີດວ່າຜູ້ອື່ນກໍເຫັນແກ່ຕົວເໝືອນກັນ. ທີ່ຈິງກໍຄືຄວາມເຫັນແກ່ຕົວຂອງເຮົາເອງ ແຍ່ງຊິງກັນ ເຂົາກໍແຍ່ງຊິງ ເຮົາກໍແຍ່ງຊິງ. ດີລະທີ່ທຸກຄົນຍັງມີຊີວິດຜ່ານມາໄດ້ ພໍໄດ້ຍິນໄດ້ຟັງສິ່ງທີ່ມັນເຮັດໃຫ້ຕົວເອງຄາຍຄວາມທຸກ ຄາຍຄວາມກັງວົນ ຄາຍຄວາມສົງໄສ ຫຼື ເຮັດໃຫ້ຮູ້ຄວາມຈິງຂອງຊີວິດ. ທຸກເກີດຈາກຄວາມເຫັນແກ່ຕົວຂອງຕົນ. ຕົວເອງມາເກີດເອງ ວຽນມາເອງ. ທຸກເກີດຈາກຄວາມຢາກໄດ້ ຢາກດີ ຢາກມີ ຢາກເປັນຂອງຕົນເອງນະ. ແຕ່ກີ້ເຮົາບໍ່ຮູ້ທຳມະ ເຮົາບໍ່ຮູ້ຄຳສອນພະພຸດທະເຈົ້າ ເຮົາບໍ່ຮູ້ອະລິຍະສັດສີ່ ເຮົາບໍ່ຮູ້ອະນິດຈັງ ທຸກຂັງ ອະນັດຕາ ເຮົາບໍ່ຮູ້. ໃຫຍ່ຂຶ້ນມາກະ ພໍ່ແມ່ກະຢາກໃຫ້ເອົາຜົວເອົາເມຍ ຢາກໃຫ້ມີຄອບຄົວທີ່ຈະເລີນໝັ້ນຄົງ ເປັນທີ່ຕາຍໃຈ ຢາກໃຫ້ມີຄວາມສຸກ ຄວາມສົມຫວັງ ຫຼື ຄວາມສົມບູນຂອງຊີວິດ ກະຫາຜົວຫາເມຍໃຫ້ລູກໃຫ້ເຕົ້າ. ນັ້ນແຫຼະ ເມື່ອໄດ້ຢູ່ກັນແລ້ວ ມີຄວາມຜູກພັນກັນແລ້ວ ກະດີ້ນລົນຂົນຂວາຍມາໃສ່ຄອບຄົວຂອງຕົວເອງ ໄດ້ອົດໄດ້ທົນ ໄດ້ອົດເອົາ ໄດ້ພະຍາຍາມເອົາ ໄດ້ເຮັດເບິດທຸກຢ່າງເພື່ອໃຫ້ໄດ້ມາຊຶ່ງຊັບສົມບັດ ໄດ້ເງິນມາລ້ຽງຄອບຄົວ ໄດ້ອາຫານມາລ້ຽງຄອບຄົວ ໄດ້ເສື້ອຜ້າດີໆມາໃຫ້ລູກເຕົ້າເຫຼົ່າຫຼານຕົວເອງໄດ້ໃສ່ ມີເງິນທອງສຳລອງໄວ້ຍາມເຈັບໄຂ້ໄດ້ປ່ວຍ ມີທີ່ດິນຮອງຮັບໃຫ້ເປັນມູນເປັນມັງໃຫ້ແກ່ລູກໃຫ້ແກ່ຫຼານ ໄດ້ອົດເອົາ ໄດ້ທົນເອົາ ທຳງານໃນຖານະລູກຈ້າງ ໃນຖານະທີ່ເປັນລູກນ້ອງເຂົາ ກໍຫຼາຍຢ່າງໃນຄວາມຮ່ວມກັນ ໃນການໃຊ້ຊີວິດຮ່ວມກັນ ທຳງານຮ່ວມກັນ ເຂົາດ່າເຂົາວ່າກໍອົດເອົາ ຖ້າກຳລັງພໍສູ້ໄດ້ກໍສູ້ກັນ ຖ້າສູ້ບໍ່ໄດ້ກໍອົດເອົາ. ນີ້ລ້ວນແລ້ວແຕ່ເປັນໄປຕາມຄວາມຢາກ. ເວົ້າຊັດໆວ່າເຫັນແກ່ຕົວຂອງຕົນຄືເກົ່ານັ້ນແຫຼະ. ລວມຍອດມັນລົງມາໝ່ອງນີ້ເບິດນີ້ແຫຼະ ໃຜກໍດີ ຄືປາດຖະໜາສຸກ ຕົວເອງປາດຖະໜາໃນຄອບຄົວຕົວເອງ ກໍນັ້ນແຫຼະ ເໝືອນຕົວເອງ ເໝືອນເດີມ ບໍ່ໄປໃສ. ນັ້ນແຫຼະ ຈັ່ງວ່າຫຼາຍຢ່າງທີ່ພວກເຮົາບໍ່ຮູ້. ບາງຢ່າງການງານ ບາງຢ່າງ ບາງຄົນກໍຍົກຕົນເປັນຄົນສຳຄັນວ່າ ຖ້າບໍ່ມີກູນີ້ງານເດີນບໍ່ໄດ້ມັ້ງ ຖ້າກູບໍ່ແນະກໍໄປບໍ່ໄດ້ມັ້ງ ຖ້າກູບໍ່ເຮັດກໍໄປບໍ່ໄດ້ມັ້ງ ນັ້ນແຫຼະ ແບບນີ້ກໍມີ. ຈັ່ງວ່າແຕ່ລະຄົນຟັງແລ້ວກໍນຳເອົາຂໍ້ຄິດ ຄວາມຄິດເຫັນອັນນີ້ໄປປຽບທຽບເບິ່ງຈິງຫຼືບໍ່ຈິງນຳຕົນເອງ. ບາງຄົນກໍເປັນຫົວໜ້າຈັ່ງຊີ້ ມີອຳນາດ ບາງທີກໍບັງຄັບຂົ່ມເຫງເຂົາ ໃຊ້ເລ່ກົນມານຢາ ໄປໃນທາງທີ່ເຫັນແກ່ຕົວຫຼາຍຢ່າງ ເພື່ອຊິເອົາເງິນເຂົາກໍມີ ເພື່ອຊິໃຫ້ເຂົາຍອມໃນກາມແຫ່ງຕົນເອງກໍມີ ຫຼາຍນະ. ແລ້ວຈັ່ງວ່າໃຫ້ເຮົາເບິ່ງ ຊີວິດເຮົາຜ່ານອີ່ຫຍັງມາມາກແລ້ວ ເຮົາຮູ້ແລ້ວລະວ່າອັນໃດຊິຄວນຖືເອົາ ແລະ ສົມຄວນຖິ້ມ. ທີ່ວ່າຢູ່ເລື້ອຍໆດອກ ຄົນເຮົາປະສາຫາກິນຊາມຕາຍຊື່ໆ ເລື່ອງຂອງໂລກກໍດີ ເຈົ້າຊິມີໄປຮອດໃສ? ລວຍແລ້ວກໍລວຍໄປຕາຍນັ້ນແຫຼະ ຈົນກໍຈົນໄປຕາຍນັ້ນແຫຼະ. ບໍ່ວ່າຄົນລວຍຫຼືຄົນຈົນກໍຫາກິນໄປຕາຍສະເໝີກັນ ແມ້ກະທັ່ງສັດກໍຫາກິນໄປຕາຍເໝືອນກັນ. ສັດເດຍລະສານ ມັນກໍຫາກິນໄປຕາຍຄືເຮົານີ້ແຫຼະ ບໍ່ຕ່າງກັນເດ້ ສະເໝີກັນເດ້. ຈັ່ງວ່າສິ່ງໃດທີ່ເຮັດໃຫ້ເກີດຄວາມປົງປົດຕົວເອງອອກຈາກຄວາມຍຶດ ອອກຈາກອາລົມ ອອກຈາກຄວາມເຫັນຕ່າງໆ ເຫັນວ່າຕົນດີ ເຫັນວ່າຕົນເດັ່ນ ເຫັນວ່າຂອງກູ ເຫັນວ່າກຽດຕິຍົດສັກສີກູ ເຫັນວ່າຖ້າບໍ່ມີກູ ນີ້ ນັ້ນແຫຼະ ເອົາໄປທຽບເບິ່ງ ມີຫຍັງບໍ່ມີຫຍັງກໍຊ່າງດອກ ສຸດທ້າຍເຮົາຕ້ອງຕາຍຈາກສິ່ງທີ່ມັນມີຢູ່ເປັນປົກກະຕິຂອງໂລກຢູ່ແລ້ວ. ຄົນທີ່ເຮົາຮັກ ຮັກປານໃດກໍຊ່າງ ຕາຍຈາກກັນຄືເກົ່າ. ບໍ່ມີຜູ້ໃດຢາກໃຫ້ໃຜຕາຍດອກ ກັບບຸກຄົນທີ່ເຮົາຮັກ ກໍຢາກໃຫ້ແຕ່ບຸກຄົນທີ່ຊັງຫັ້ນລະຕາຍ. ແທ້ທີ່ຈິງຄືຄວາມເຫັນແກ່ຕົວຂອງຕົວເອງນະ ຈັ່ງຢາກໃຫ້ເຂົາຕາຍ. ບໍ່ຢາກໃຫ້ມີຄົນມາຂັດຂວາງກູ ບໍ່ຢາກໃຫ້ມີຄົນມາເວົ້າຄວາມນັ້ນຄວາມນີ້ ນິນທາເວົ້າພື້ນກູ ຕັ້ງແທ້ຕົວເອງກໍນິນທາຜູ້ອື່ນຄືກັນນັ້ນ. ນັ້ນລະ ຈັ່ງວ່າເຮົານ້ອມເຂົ້າມາ ຄົນເກີດມາແລ້ວທັງເບິດນີ້ ທີ່ບໍ່ນິນທາຜູ້ອື່ນນີ້ ບໍ່ເວົ້າພື້ນຜູ້ອື່ນນີ້ ບໍ່ມີໃນໂລກ. ໃຫ້ນ້ອມເຂົ້າມາຈັ່ງຊີ້ໂລດ. ບໍ່ແມ່ນວ່າໄປໂຍນແຕ່ຄວາມຜິດວ່າ ຄົນໄມ່ຖືກນິນທາໄມ່ມີໃນໂລກ ມັນບໍ່ແມ່ນ. ຄົນທີ່ໄມ່ນິນທາຜູ້ອື່ນໄມ່ມີໃນໂລກ. ແລະ ຕ້ອງຍອມຮັບຕົວເອງຕະ ມັນຈັ່ງຊິເຫັນເຂົ້າມາໃນຕົນເອງໄດ້. ນັ້ນແຫຼະ ຈັ່ງວ່າຫຼາຍຢ່າງນ້ອມເຂົ້າມາເພື່ອໃຫ້ເກີດຄວາມສະຫຼົດໃຈ ເພື່ອໃຫ້ເກີດຄວາມເບື່ອໜ່າຍ. ນີ້ເປັນແຄ່ຄວາມເຫັນ ຫຼື ແນວທາງ ເພິ່ນໃຫ້ທັດສະນະ ໃຫ້ຄວາມເຫັນນັ້ນແຫຼະ ໃຫ້ຂໍ້ຄິດ. ທຸກຄົນຜ່ານປະສົບການມາປານນີ້ແລ້ວລະ. ແລະ ຈັ່ງວ່າເຮົາ ຊາດທີ່ແລ້ວເຮົາທຳກຳໃດ ຊາດນີ້ເຮົາກໍຮັບກຳນັ້ນແຫຼະ. ຊາດນີ້ເຮົາເລືອກໄດ້ເດ້ ບາດນີ້ ນີ້ ເຮົາເລືອກໄດ້ເດ້. ເປັນຫຍັງຄືບໍ່ເລືອກເຟັ້ນເອົາ ໃນທາງທີ່ຊິບໍ່ໄປວຽນວ່າຍຕາຍເກີດອີກ ໃນທາງທີ່ຊິບໍ່ໄປຮັບອີ່ຫຍັງກັບມັນອີກ? ຕາມທຳມະດາຂອງເຮົາກໍເກີດດ້ວຍຄວາມບໍ່ຮູ້. ຄົນທີ່ບໍ່ເຄີຍທຳຜິດບໍ່ມີໃນໂລກ ບໍ່ມີເລີຍ. ເໝືອນກັນລະກັບຄົນທີ່ບໍ່ເຄີຍນິນທາຜູ້ອື່ນກໍບໍ່ມີໃນໂລກ. ຢ່າວ່າແຕ່ຜູ້ອື່ນນິນທາເຈົ້າຂອງຫຼາຍ, ຢ່າຍ້ອງເຈົ້າຂອງວ່າເຈົ້າຂອງດີຫຼາຍ. ແທ້ທີ່ຈິງແລ້ວເຈົ້າຂອງນັ້ນລະໄປນິນທາເຂົາ. ນັ້ນແຫຼະ ຈຶ່ງບອກວ່າທຳກຳໃດຍ່ອມຮັບຜົນແຫ່ງກຳນັ້ນ. ຖ້າຍັງທຳກຳເດີມໆ ກໍຕ້ອງໄປຮັບຜົນຂອງເດີມໆ ໃນພາຍພາກໜ້າ. ແຕ່ໃນຊາດນີ້ ປັດຈຸບັນນີ້ເລືອກໄດ້. ເຮົາຕັ້ງໃຈເລືອກທີ່ຊິພິຈາລະນາໃຄ່ຄວນຕົວເອງ ໃນການກະທຳໂດຍກາຍ ໂດຍວາຈາ ໂດຍໃຈເປັນໃຫຍ່. ເຮົາເລືອກທີ່ຊິອອກຈາກມັນ ຫຼືເຮົາເລືອກຊິຍຶດກັບມັນກໍແລ້ວແຕ່. ເພິ່ນກໍເປັນແຕ່ຜູ້ແນະ ເລືອກທີ່ຊິອອກຈາກມັນ. ວິທີອອກຈາກຄວາມວຽນວ່າຍຕາຍເກີດ, ວິທີອອກຈາກຄວາມຄິດ, ອານາປານະສະຕິເພິ່ນກໍສອນຢູ່ຕະຫຼອດ, ສອນມາກ່ອນໜ້ານັ້ນອີກ. ພະພຸດທະເຈົ້າເພິ່ນເປັນຜູ້ສອນມາຜູ້ແລກ. ຫົນທາງການດຳເນີນຊີວິດກໍມີຄວາມເຫັນຖືກຕ້ອງຕາມຄວາມເປັນຈິງ, ຮຽກວ່າສຳມາທິດຖິນະ, ນັ້ນຄືແນວຄວາມຄິດ. ແຕ່ວ່າການທີ່ຈະຢຸດຄວາມຄິດ ລະຄວາມຄິດໄດ້ກໍລົມຫາຍໃຈນັ້ນແຫຼະ. ເນີ້ຍ ເນັ້ນເອົາເຂົ້າມາ. ຊາດນີ້ເຮົາເລືອກໄດ້ ແລ້ວເຮົາຮູ້ຢູ່ແລ້ວວ່າທຳກຳໃດຕ້ອງໄປຮັບຜົນແຫ່ງກຳນັ້ນໆ. ກຳມະວັດ ແປວ່າການກະທຳຂອງເຈົ້າຂອງເອງທີ່ຊ້ຳໆເດີມໆ ວຽນໄປວຽນມາ. ກິເລດວັດ ກໍເພາະວ່າຄວາມຢາກໄດ້ນັ້ນແຫຼະ, ກິເລດວັດກໍເລີຍຢາກໄດ້ນັ້ນເປັນນີ້. ວິບາກວັດແນ່ ວຽນໄປວຽນມາໃນວັດຕະສາມອັນນີ້, ວັດຕະສາມ ປະລິວັດ 12 ວຽນໄປວຽນມາຢູ່ໃນນີ້ແຫຼະ. ໝູນລອບໄປໝູນລອບມາຢູ່ໃນນີ້ ນັ້ນແຫຼະ. ນັ້ນແຫຼະ ອະວິຊຊາເປັນປັດໄຈໃຫ້ເກີດສັງຂານ ນັ້ນແຫຼະ ເອີ້ນວ່າປະລິວັດ 12 ແລ້ວກໍກຳມະວັດສາມນີ້ ອອກຈາກມັນຕິ ຢຸດຄິດ ນັ້ນ ອະວິຊຊາຍະ ຕະເວວະ ອະເສສະ ວິລາຄະ ນິໂຣທາ ຈົບເລີຍ. ເມື່ອຄວາມຈິງຖືກເປີດເຜີຍແລ້ວ ຄວາມເຊື່ອ ແລະ ການກະທຳຕ່າງໆ ໃນຄວາມເຫັນຕ່າງໆ ໃນຄວາມຢາກໄດ້ດີມີເປັນ ສາມາດຢຸດໄດ້ໂດຍລົມຫາຍໃຈຂອງເຮົາເອງນັ້ນແຫຼະ. ທຸກຢ່າງຢູ່ໃນຕົນເອງເບິດເດ້. ເຮົາມາເກີດເອງ ເຮົາກໍໄປຕາຍເອງ. ເມື່ອມາເກີດເອງ ກໍບໍ່ຕ້ອງມາເກີດເອງໄດ້ເໝືອນກັນ ນັ້ນແຫຼະ. ຈັ່ງວ່ານະ ຖືວ່າເປັນບຸນວາສະໜາແລ້ວ ຍັງແຕ່ບາລະມີຕົວເອງຊິເຂັ້ມແຂງບໍ່. ເຮົາທຳກຳໂດຍດີມານັ້ນແຫຼະ ມັນຈຶ່ງມາແບບນີ້. ເຫຼືອຕັ້ງແຕ່ວ່າກຳລັງໃຈ ຈິດໃຈຂອງເຮົາຊິເຂັ້ມແຂງ ຕັດອອກຈາກຄວາມຜູກພັນກ່ຽວຂ້ອງກັບບຸກຄົນ ສັດ ສິ່ງຂອງໄດ້ພຽງໃດ ຂຶ້ນຢູ່ກັບໂຕເຮົາ. ບໍ່ມີຜູ້ໃດດົນບັນດານເດີ ບໍ່ມີທາງເລີຍ ຄຳວ່າດົນບັນດານບໍ່ມີເລີຍ ນັ້ນແຫຼະ. ແຕ່ວ່າທຸກຄົນຝຶກໄດ້ ບໍ່ແມ່ນຝຶກບໍ່ໄດ້. ທຳມະອັນນີ້ສອນຄົນ ບໍ່ໄດ້ສອນແນວອື່ນ. ແມ່ນສອນເທວະດາ ເທວະດາກໍມາຈາກຄົນນັ້ນແຫຼະ ກໍສອນຄົນນີ້ແຫຼະ. ຈັ່ງວ່າພວກເຮົານີ້ເລືອກໄດ້ໃນປັດຈຸບັນນະຂະນະຊາດນີ້ ປັດຈຸບັນນີ້ ເລືອກທີ່ຊິບໍ່ເກີດ. ວິທີທີ່ບໍ່ເກີດເພິ່ນກໍສອນແລ້ວ ກໍເຮັດໄປຕາມເພິ່ນ. ບໍ່ຕ້ອງໄປຄິດຄົ້ນວິທີໃໝ່ດອກ ຢູ່ໃນລົມຫາຍໃຈໂລດ ງ່າຍກວ່າ. ນັ້ນແຫຼະ ເອົາ ພໍ.